ແນະນຳຂອງຫຼິ້ນ ຝຶກຈິດ ຝຶກຈິດໃຫ້ຕັ້ງໝັ້ນ ຝຶກຈິດໃຫ້ບໍ່ຫວັ່ນໄຫວ. ແຕ່ວ່າກະມີຂອງຫຼິ້ນເປັນເຄື່ອງປະກອບ. ຜູ້ໃດທີ່ເຮັດອັນກະດາດອອກຈາກຜ້າກໍເປັນແລ້ວ, ເຮັດຕະປູ ປາກກາ ກ້ອນຫີນ ພວກນີ້ອອກເປັນແລ້ວ. ຕໍ່ມາກໍເຮັດໃຫ້ມັນເກີດການສັ່ນສະເທືອນໃນຮ່າງກາຍ, ການສັ່ນສະເທືອນໃນຮ່າງກາຍ ຖືວ່າໃຫ້ເອົາກ້ອນຫີນ ຫຼື ອັນໃດອັນໜຶ່ງມາກຳໄວ້ໃນມືເຈົ້າຂອງຫຼວມໆ ແລ້ວກໍຊົງຊານໂດຍການຈັບຈຸດອຸນາໂລມໄປ ມັນກໍສັ່ນໄດ້ຄືກັນ. ຫຼືຜູ້ໃດບໍ່ໝັ້ນໃຈກໍໃຫ້ມີຄຳບໍລິກຳ ນະ ມະ ພະ ທະ ມີຄຳບໍລິກຳ ໃຫ້ເກີດການສັ່ນສະເທືອນໃນຮ່າງກາຍ ເປັນການຂັບໂລກຢ່າງໜຶ່ງ. ຂັບໂລກກໍແມ່ນ ປັບທາດກໍແມ່ນ. ນີ້ເປັນແຄ່ເຄື່ອງຫຼິ້ນນະ ເພື່ອເຮັດອັນ ແມ່ຊີນ້ອຍຄູນເຮັດເປັນຫຼືຍັງ? ເຮັດສັ່ນຈັ່ງຊີ້ເປັນຫຼືຍັງ? ຍັງບໍ່ທັນເຮັດແມ່ນບໍ່? ເຮັດກ້ອນຫີນອອກແລ້ວເນາະ. ຫີນອອກແລ້ວ ໂຍກຮູ້ຫຼືຍັງ? ໂຍກຊ້າຍໂຍກຂວາ ໂຍກໜ້າໂຍກ ຮູ້ແລ້ວ. ຕໍ່ມາໃຫ້ມາເຮັດໃຫ້ຮ່າງກາຍມັນສະເທືອນ ໂດຍການອາໄສອາການປີຕິ ພາວະນາປີຕິເກີດ ມັນຊິສັ່ນແບບນີ້. ເຮັດໄປ ບໍ່ຕ້ອງສົງໄສຫຍັງ ປ່ອຍໄວ້. ຖ້າມັນເປັນແລ້ວນີ້ ເອົາແຄ່ 5 ນາທີ ຢ່າເພິ່ງເກີນນັ້ນ. ຮ່າງກາຍອາດບໍ່ ເອົາແຄ່ 5 ນາທີເດີ. ເຮັດຢູ່ຜູ້ດຽວນັ້ນແຫຼະ ຫຼິ້ນຢູ່ຜູ້ດຽວນັ້ນແຫຼະ ຈົນຄ່ອງໄປສາກ່ອນ. ນີ້ອັນໜຶ່ງ ນີ້ກໍເປັນວິທີໜຶ່ງ ພວກນີ້ເຮັດໄປສາກ່ອນ. ສ່ວນໝູ່ພະເຮົາຕ້ອງແອບໄປແອບ ໄປຫຼົບລີ້ເຮັດຢູ່ຜູ້ດຽວ ໃສ່ຈຸລະຄັນທາ ນັ່ງເຮັດກໍໄດ້ ໃນກຸຕິແລ້ວກໍຢ້ານ ນັ່ງເຮັດກໍໄດ້ ຢືນເຮັດກໍໄດ້ສາກ່ອນ. ມີສອງຢ່າງ ນັ່ງກັບຢືນເຮັດສາກ່ອນ. ພວກເຂົາເຮັດພະສັ່ນ ເຂົາເຮັດໄອ້ກາຍສັ່ນສະເທືອນໄດ້ແລ້ວ ຫີນ ຫຼື ຫຼາຍໆຢ່າງທີ່ເຂົາສາມາດທຳໄດ້ແລ້ວ ເຫຼືອແຕ່ລອຍໂຕ. ເຮົາຊິໃສ່ອຸພົງຄາປີຕິຂຶ້ນມາ ໃສ່ອຸພົງຄາປີຕິ ຖ້າມັນລອຍ ວິທີທີ່ເຮົາທຽບ ອຸນາໂລມເຮົາກໍຂຶ້ນເປັນປົກກະຕິຂອງເຮົາຢູ່ແລ້ວ. ເຮົາຊິປ່ອຍໃຫ້ມັນສັ່ນຊ້າຍໂຍກຊ້າຍໂຍກຂວາ ເຮົາກໍເຮັດເປັນປົກກະຕິໄດ້ຢູ່ແລ້ວ. ແຕ່ຖ້າມັນຊິລອຍ ກໍຕ້ອງປ່ອຍມັນເປັນປົກກະຕິ ເໝືອນຈັບຈຸດອຸນາໂລມ ເຂົ້າໃຈບໍ່? ແຕ່ວ່າໄປແອບເຮັດຢູ່ຜູ້ດຽວ ຢູ່ໃນກຸຕິໝ່ອງໃດໝ່ອງໜຶ່ງ ຫຼືໃນກົດກໍເຮັດໄປເຖີດ. ວາງຈິດເໝືອນກັບເຮົາທຳຄວາມຮູ້ສຶກຮູ້ໄດ້ກັບແຄ່ອັນອຸນາໂລມເກີດ. ອັນນີ້ກໍ ມັນກໍເປັນແຄ່ອາການປີຕິໜຶ່ງເດ້ ອຸພົງຄານີ້ກໍດີ ມັນກໍທຳໃຫ້ກາຍລອຍຂຶ້ນ. ແຕ່ວ່າພວກນີ້ຖ້າບໍ່ໝັ້ນໃຈກໍປະກອບໄປດ້ວຍຈຸລະຄັນທາລະ ໃຊ້ຄາຖາ ຫຼື ວິຊາ ຫຼື ຄຳບໍລິກຳຂອງຈຸລະຄັນທາພວກນີ້. ພວກຜູ້ຍິງຢ່າເພິ່ງເຮັດ ມັນວິດວາດ. ພາສາໃດສ່ຳນັ້ນໜຶ່ງ ມັນກໍ ໂອ້ຍ ຕື່ນເຕັ້ນເປັນຕາຢ້ານນະ ຕາຕີຕາລ້ານ ສາຂອງຫຼິ້ນສ່ຳນັ້ນໜຶ່ງ. ພວກຜູ້ຍິງມັນຊິເກັບອາການບໍ່ຢູ່ ພວກຜູ້ຍິງນັ້ນນະ ເປັນປົກກະຕິ ຜູ້ຍິງເປັນແບບນັ້ນ ມັນຊິວິດໆວາດໆ. ພວກໝູ່ພິກພະເຮົາເດີ ແອບເຮັດ ກາງຄືນຟ້າວໄປໂລດ ໄປລີ້ຢູ່ໃຜຢູ່ມັນນັ້ນແຫຼະ ເຮັດຢູ່ໃນກົດ ລອຍຂຶ້ນ ບັດຫົວມັນຊົນກົດແລ້ວ ໃຊ້ຄວາມຮູ້ສຶກຕົກ ໃຊ້ຄວາມຮູ້ສຶກກັບລົງມານັ່ງຕິດພື້ນໄດ້ເໝືອນເດີມນັ້ນແຫຼະ. ເຮັດຢືນຈົນຄ່ອງ ເຮັດນັ່ງຈົນຄ່ອງ ແລ້ວຈັ່ງເຮັດ ທີຕໍ່ໄປຈັ່ງເລີ່ມຝຶກ ເດີນທຳກໍໄດ້ ແລ້ວກໍກຳນົດປຶດໄປເລີຍກໍໄດ້. ອັນນີ້ຄືມັນເປັນແລ້ວ ທີ່ມັນບໍ່ທັນໄດ້ເປັນ ເຮັດຊ້າໆສາກ່ອນ. ຖ້າມີຄວາມຄິດນິດດຽວພາປຶບ ມັນຫງາຍຫຼັງເລີຍເດ້ ພວກຢືນເຮັດເດີ. ມັນຊິດ່ຽງ ຮູ້ຈັກວ່າມັນດ່ຽງຫັ້ນ ມັນຕົກໃຈ. ແມ່ນບໍ່ຕົກໃຈກໍຊ່າງ ຄິດສົງໄສນິດໜຶ່ງ ຫຶ ລອຍແລ້ວ ຕອນນີ້ກໍດ່ຽງທັນທີເລີຍ ຫງາຍຫຼັງທວນໂລດ. ທັງບໍ່ເຈັບດອກ ບໍ່ເປັນຫຍັງ ເພາະອົງຊານຮັກສາຢູ່. ອົງຊານ ຫຼື ສະມາບັດ ສົມບັດຕົງນັ້ນເປັນເກາະປ້ອງກັນໄວ້ຢູ່. ອົງແຫ່ງປີຕິນັ້ນແຫຼະຮັກສາໄວ້ ບໍ່ໃຫ້ເປັນຫຍັງດອກ ມັນບໍ່ເປັນຫຍັງ. ແລ້ວຝຶກເປັນຂອງຫຼິ້ນເຮົາ ເປັນຂອງຫຼິ້ນ ສຳລັບອັນ ບາດນີ້ ບາງຄົນ ທີ່ມັກຫຼັບຕາ, ຄົນທີ່ມັກຫຼັບຕາ, ບາງທີເຮົາໄປເຫັນຈຸດເໝືອນແສງສະຫວ່າງຢູ່ໄກໆພຸ້ນ, ໄກກໍບໍ່ໄກມາກດອກ, ຊິວ່າໄກກໍບໍ່ແມ່ນ, ຊິວ່າໃກ້ກໍບໍ່ແມ່ນ, ໃນລັກສະນະນັ້ນນະ, ເໝືອນກັບຈຸດຂາວນວນເປັນດຸດດັ່ງວ່າດວງຈັນ, ທັງບໍ່ໃຫຍ່ ອາດຈະທໍ່ກຳປັ້ນກໍໄດ້, ອາດຈະນ້ອຍສ່ຳຫຼຽນ 5 ກໍໄດ້. ບໍ່ໃຫ້ຄິດຫຍັງ, ຖ້າເຫັນຈັ່ງຊັ້ນ ຈຳໄວ້ເດີ, ຜູ້ມັນເຫັນຢູ່ແລ້ວ ມັນມີຢູ່, ບໍ່ຕ້ອງຖາມ, ຊິບອກໃຫ້. ຜູ້ມັນເຫັນຢູ່ແລ້ວ ເຮັດຈັ່ງໃດຕໍ່ບາດນີ້? ແລ້ວກໍສົງໄສ, ຢ່າໄປຫາຖາມເອົາຄຳຕອບ, ເຮັດຈັ່ງໃດຕໍ່ໄປ? ຄືຝຶກຫຼິ້ນຈົນຄ່ອງໃນຕົວເອງເລີຍ. ແຕ່ວ່າຊິບອກໃຫ້ວ່າ ຖ້າເກີດວ່າມັນເປັນແບບນັ້ນປຶບນີ້ ຢູ່ເສີຍໆ, ຮູ້ເສີຍໆ, ເຫັນເສີຍໆ, ມັນກໍເໝືອນກັບວ່າມັນຊິພຸ່ງມາຫາເຮົາ, ແຕ່ວ່າມັນພຸ່ງມານີ້ ມັນຊິແຈ້ງວາບອອກເລີຍ. ມັນຊິສະຫວ່າງວາບອອກ. ຄຳວ່າສະຫວ່າງວາບອອກ ຊິບໍ່ເປັນກ້ອນແສງ, ຊິບໍ່ເປັນກົມໆ ເປັນແສງ. ບາດນີ້ຄືແຈ້ງໄປເບິດເລີຍ, ເໝືອນອາກາດໂລ່ງໆ ວ່າງໆ ຢູ່. ເຮັດໄດ້ແຄ່ນັ້ນ. ຕໍ່ມາສຳລັບຜູ້ມີອຸປະນິໄສຕໍ່ໄປ ອາດຈະເຫັນນິມິດ, ນິມິດຫຍັງເກີດກະຊ່າງ, ຢ່າມາຖາມ, ຢ່າຖາມ, ຢ່າສົງໄສ, ຢ່າໃດໆ, ເຮັດຫຼິ້ນຈົນຄ່ອງ. ມັນຊິຮູ້ໃນຕົວເອງດອກວ່າມັນຊິເປັນຈຸຕູປະປາຕະຍານ ຫຼືມັນຊິເປັນອະຕີຕະສັງຂະຍານ ຫຼືມັນຊິເປັນປຸບເພນິວາສານຸສະຕິຍານ ກະຊ່າງມັນ, ຊື່ມັນຊື່ໆ, ຢ່າໄປສົນໃຈຕົງນັ້ນ. ບາງທີເຮົາໄປເຫັນຄົນນັ້ນເກີດເປັນແບບນີ້, ຕາຍເປັນແບບນີ້, ຕົກນະລົກແບບນີ້, ໄປສະຫວັນແບບນີ້, ໄປແບບນີ້ ແບບນີ້ ແບບນີ້, ເອີ້ນວ່າຈຸຕູປະປາຕະຍານ. ຮູ້ຈຸຕິ ຄືການຕາຍແລ້ວໄປເກີດ, ຮູ້ການເກີດການຕາຍຂອງໝູ່ສັດ. ທີແລກມັນກໍຮູ້ໜ້ອຍໆ ນີ້ລະສາກ່ອນ. ແຕ່ວ່າໂຕມັນຊິຄ້ານຂັດ ຫຼືວ່າສະກັດເຮົາໄວ້ ຄືໂຕສົງໄສໂຕເອງ. ຢ່າໄປຖາມເອົານັ້ນຄືຫຍັງ, ໃຫ້ເຮັດຈັ່ງໃດ, ຢຸດ. ພວກນີ້ຖືໄວ້, ປ່ອຍມັນໄປເລີຍ, ເອົາຈົນວ່າມັນຄ່ອງ ຈົນນັ້ນແຫຼະ, ມັນຊິຮູ້ໃນຕົວເອງດອກວ່າອັນນີ້ຄືຫຍັງ, ຄຳຕອບຊິເກີດຂຶ້ນເອງໃນຕົວເອງ. ເຮົາຊິຮູ້ໃນຕົວເອງເລີຍ ພວກນີ້ ວ່າອັນນີ້ຄືຈຸຕູປະປາຕະຍານ, ອັນນີ້ຄືອະຕີຕະສັງສະຍານ, ອັນນີ້ຄືປຸບເພນິວາສານຸສະຕິຍານ, ອະນາຄະຕະສັງສະຍານ. ມັນຊິຮູ້ໃນຕົນເອງ, ຄືຫຼິ້ນແບບຈິດມັນລະອຽດແລ້ວ ມັນບໍ່ຄ່ອຍໄປເວົ້າກັບໃຜດອກ. ຢ່າເພິ່ງເວົ້າ. ອັນເລີ່ມຫຍາບໆ ນີ້ຢາກເວົ້າ, ຢາກເວົ້າເດ້, ເຫັນໃໝ່ໆ ນີ້ ພວກເປັນໃໝ່ໆ ນີ້ ໂອ້ຍ ຄັນປາກ, ມັນເປັນຕາຕີປາກຄືຫຍັງນີ້ເດ້. ຫຼິ້ນຢູ່ຜູ້ດຽວ ຈົນວ່າມັນຄ່ອງຕົວະ. ຈົນວ່າມັນຄ່ອງຫັ້ນແຫຼະ. ເປັນຂອງຫຼິ້ນເດ້ທີ່ເວົ້າຢູ່ນີ້, ຫຼິ້ນ ນີ້ເຫັນບໍ່ນີ້, ຫຼິ້ນຢູ່ຜູ້ດຽວ ຈົນວ່າມັນຄ່ອງ, ຮູ້ເຫັນໄປເລື້ອຍໆ. ສຳລັບຜູ້ມີຈຸດແສງສະຫວ່າງ ບາງຄັ້ງເທົ່າກັບກຳປັ້ນ, ບາງຄັ້ງເທົ່າກັບຫຼຽນ 5, ແຕ່ວ່າເວລາມັນລອຍໄກເຂົ້າມາ ມັນບໍ່ໄດ້ເຂົ້າມາໃນໜ້າຜາກເຮົາດອກ, ມັນແຈ້ງວາບອອກເລີຍນະ, ແຈ້ງສະຫວ່າງ, ສະຫວ່າງນີ້ບໍ່ເປັນແສງເດ້. ເໝືອນກັບເຮົາຢູ່ທີ່ໂລ່ງອັນໜຶ່ງ ແລ້ວມອງເຫັນເບິດ, ແລ້ວຫຼາຍໆຢ່າງມັນຊິປາກົດຂຶ້ນ, ຮຽກວ່ານິມິດຕ່າງໆ, ອັນເປັນປະຕິພາກນິມິດ ຫຼືນິມິດຫຍັງກໍແລ້ວແຕ່ ພາສາຊື່ມັນ, ເຫັນເປັນເລື່ອງເປັນລາວໄປ, ເປັນພົບເປັນຊາດໄປ. ຢ່າໄປຄິດເຂົ້າມານັ້ນຄືຍາດກູ ຫຼືບໍ່ຍາດກູ, ຢ່າໄປສົນໃຈ, ຫຼືຕົວກູເອງກໍບໍ່ຕ້ອງ, ປ່ອຍເບິ່ງຮູ້ໄປເລື້ອຍໆ. ຖ້າເຮົາຫຼິ້ນສິ່ງເຫຼົ່ານີ້ຈົນຄ່ອງໄດ້ແລ້ວ, ເຮົາຈຶ່ງສາມາດກຳນົດຮູ້, ເຮົາຊິຮູ້ໃຜກໍຮູ້ໄດ້ເບິດ. ແຕ່ຊິຢາກຮູ້ໄປຫຍັງ ຄົນເປັນລ້ານໆຄົນ, ເຮົາຊິກຳນົດຮູ້ຄວາມຄິດຜູ້ນັ້ນກໍໄດ້, ເຮົາຊິກຳນົດຮູ້ອະນາຄົດຂອງເຂົາກໍໄດ້, ກຳນົດຮູ້ອະດີດເຂົາກໍໄດ້, ເຂົາເຮັດຫຍັງເມື່ອຄືນນີ້ກໍໄດ້, ໄດ້ທັງເບິດ. ແຕ່ວ່ານີ້ຂອງຫຼິ້ນເດີ, ຈິງຫຼືບໍ່ຈິງກໍຄືຕົວເອງນັ້ນແຫຼະ ເປັນຜູ້ຮູ້ເອົາເອງ. ອັນນີ້ເຮັດເປັນຂອງຫຼິ້ນ, ບໍ່ໄດ້ເອົາຈິງ. ເຮົາຊິເຂົ້າໃຈຄຳວ່າ ສັກແຕ່ວ່າຮູ້ ສັກແຕ່ວ່າເຫັນ ສັກແຕ່ວ່າໄດ້ຍິນ ສັກແຕ່ວ່າໄດ້ກິ່ນ. ຮູ້ ເຫັນ ໄດ້ຍິນ ໄດ້ກິ່ນ ແຕ່ຈິດໄມ່ຄິດ ໄມ່ນຶກ ໄມ່ປຸງ ໄມ່ແຕ່ງ ໄມ່ຄາດຄະເນ ໄມ່ຫວັງ ບໍ່ສະຫຼຸບ ຖືກຜິດ ບາບບຸນ ດີຊົ່ວ ບໍ່ມີ. ຮູ້ ນັ້ນແຫຼະ ວິທີຝຶກ ຝຶກໃຫ້ມັນ ຮຽກວ່າຈິດຕັ້ງໝັ້ນ. ເອົາເຖາະ ເມື່ອເວລາສະມາທິເຕັມພູມ ຈິດມັນອີ່ມໃນຄວາມຄິດຟຸ້ງຊ່ານໄດ້ແລ້ວ, ຈິດອີ່ມ ສະມາທິເຕັມພູມກໍວ່າຕັ້ງໝັ້ນ, ຈິດຕັ້ງໝັ້ນກໍວ່າ ຊື່ອັນຄວາມໝາຍ ໃຫ້ຄວາມໝາຍໃຫ້ຕົວເອງ ວ່າທົນເບິ່ງໄປ ເຮັດໄປ ຫຼິ້ນໄປ. ເວລາແມ່ນເຮົາເລີກແລ້ວນີ້ ເຮົາກໍຊົງຊານໄປຂອງເຮົາຢູ່ແລ້ວ. ບາດນີ້ ທຸກສິ່ງທຸກຢ່າງ ມີຄວາມເກີດຂຶ້ນເປັນທຳມະດາ ເຄື່ອນແຕກດັບເປັນທຳມະດາ ບໍ່ມີອີ່ຫຍັງຈີລັງຢັ້ງຢືນ ບໍ່ຄວນເຂົ້າໄປຖືເອົາແມ້ສັກພຽງຢ່າງດຽວ. ບໍ່ຄວນເຂົ້າໄປຕັດສິນວ່າອັນນີ້ຜິດ ຫຼື ອັນນີ້ຖືກ ແຄ່ສັກແຕ່ວ່າຮູ້ວ່າເຫັນຊື່ໆ. ອາລົມຄວາມຮູ້ສຶກເຮົາຊິເກີດຂຶ້ນມາໄດ້ ພົບກະດັບ ນີ້ຮຽກວ່າໃຊ້ສິ່ງເຫຼົ່ານີ້ມາເປັນໂຕອົບຮົມຈິດຕົວເອງ ມາເປັນເດີ່ນປັນຍາ. ສ່ວນເລື່ອງສິນກໍບໍ່ຕ້ອງຫ່ວງດອກ ເວລາໃດເຮົາຊົງຊານໄດ້ ເຮົາຢູ່ໃນຈຸດອຸນາໂລມ ເຮົາຢູ່ໃນລົມຫາຍໃຈ ເຮົາສິນບໍລິສຸດເລີຍ ບໍ່ຈຳເປັນຕ້ອງໄປສະມາທົງສະມາທານອີ່ຫຍັງເລີຍ ແມ່ນບໍລິສຸດ 5 ນາທີ 10 ນາທີ ກໍ 5 ນາທີ 10 ນາທີນັ້ນແຫຼະ. ຈຶ່ງບໍ່ໃຫ້ພວກກັງວົນເລື່ອງວ່າ ຜົມຍັງຂ້າສັດຢູ່ ໝາຍເຖິງຄາລະວາດຍາດໂຍມທັງຫຼາຍ ຜົມຍັງຂ້າສັດຢູ່ ບາງທີຜົມກໍຕົວະເຂົາຢູ່ ຄ້າຂາຍກໍມີການຕົວະເປັນທຳມະດາ ຈັ່ງຊີ້ນະ ບໍ່ຕ້ອງກັງວົນ. ເຮັດກໍເຮັດໄປນັ້ນແຫຼະ ມັນບໍ່ໄປຂ້າໃຜດອກ. ສຳລັບພວກຄາລະວາດຍາດໂຍມເດີ ເຮັດໄປ ເຮັດຫຼິ້ນໄປນັ້ນແຫຼະ. ເວລາໃດເຮົາເຂົ້າສູ່ລົມຫາຍໃຈປັບ ຈັບຊົງຊານອຸນາໂລມໄດ້ປັບ ເວລານັ້ນສິນບໍລິສຸດແລ້ວ. ບໍລິສຸດຄືບໍ່ມີຄວາມຄິດນຶກໃນຄວາມໄປທຳລາຍບຽດບຽນໃຜເດ້ ບໍ່ມີເລີຍ. ມັນຊິບໍ່ມີຄວາມຄິດດຽວນີ້. ຖ້າເຮົາມີນິວອນຕົວດຽວ ສົງໄສຕົວດຽວປຸບ ທັງຫ້າໂຕທີ່ເວົ້າມາຢູ່ນຳກັນເບິດ. ນັ້ນແຫຼະ ທັງຫ້າຢ່າງຊິລວມຢູ່ໃນກັນນີ້ແຫຼະ ແລ້ວແຕ່ມັນຊິແຍກໃຫ້ເຮົາເອງ. ເຮົາບໍ່ໄດ້ແຍກ ເປັນເອງ ຮູ້ໃນຄຳຕອບຂອງເອງ ເສັດສັບເລີຍ. ສິ່ງເຫຼົ່ານີ້ເປັນຂອງມີຢູ່ ເປັນຂອງເຮັດໄດ້ທັງໝົດນັ້ນແຫຼະ. ຂໍໃຫ້ເຮົານັ້ນນະ ເປັນຜູ້ມີຈິດໜຶ່ງ. ຈິດໜຶ່ງກໍຄືຄວາມຮູ້ສຶກທີ່ເປັນໜຶ່ງໃນອຸນາໂລມເຮົານີ້ແຫຼະ. ພວກເຮົາສັງເກດເບິ່ງໂລດ ໃນໜ້າຜາກຂອງພຸດທະຮູບມີທຸກອົງ ແມ່ນບໍ່ຕິດແດງໆ ແມ່ນບໍ່ຕິດຂຽວໆ ມັນຕິດເຫຼືອງໆ ກໍຊ່າງ ເຂົາເຈົ້າກໍຕອກໄວ້ຄືເກົ່ານັ້ນແຫຼະ. ແຫຼະ ມັນມີຢູ່ນັ້ນ ໃຫ້ເອົາຕົວນັ້ນແຫຼະເປັນຈຸດຮູ້ ສ້າງຄວາມຮູ້ສຶກເຂົ້າມາຈຸດໃດຈຸດໜຶ່ງ. ເຮົາເອົາຈຸດໜ້າກາງໜ້າຜາກ ໂດຍອາໄສລົມຫາຍໃຈເປັນບັນໄດ ເປັນສະພານ. ເກີດຫຍັງຂຶ້ນຈຶ່ງບອກທຸກຄົນວ່າ ຕັດເຂົ້າມາລົມຫາຍໃຈກ່ອນເດີ. ເອົາ ພໍ